हेलो हेलो जय जगन्नाथ समस्त को स्वागत जनाऊँगी एसएस ट्यूटोरियल को। आज आम डिस्कसन करने जाऊे क्लास 10 रो साइंस IA1 रो क्वेश्चन काली एग्जाम समस्त भल भाव देखने पिला माने आम डिस्कसन करने जाऊे IA1 क्लास 10 रो क्वेश्चन। आम प्रथम यूनिट 1 क्वेश्चन सह आंसर मु सब कहबी पिला माने सब देखि नबो। प्रथमे आम जा यूनिट 1 मैग्नेशियम पातटी अति उज्जवल धला शिखा सहित जली परिणत होउथिबा धला चूर्णटीर नाम कौन? यार नाम हूँ मैग्नेशियम ऑक्साइड ताको MgO बोली आमे ओ ताको आमे MgO बोली कहू। भल भाव देखि नब पिला माने MgO बोली कहू बा ताको ओडिया मैग्नेशियम ऑक्साइड कहा जाए। मैग्नेशियम ऑक्साइड मैग्नेशियम ऑक्साइड ऑक्साइड। द्वितीय क्वेश्चन प्रतिकारक किंबा उत्पाद जल रे द्रवीभूत होउथिबे सही द्रवण पई केउ शब्द व्यवहार करा जाए? आपको कहा जाए जलीय द्रवण बा एक्वास सॉल्यूशन। तो इंग्लिश रे एक्वास सॉल्यूशन बा जलीय द्रवण बोली मन रख। जलीय द्रवण बा एक्वास सॉल्यूशन। मार्बल रासायनिक संकेतटी कौन? मार्बल रो रासायनिक संकेत समस्त पिला मन रख CaCO3 कैल्शियम कार्बोनेट ताको कहे कैल्शियम कार्बोनेट। कैल्शियम कार्बोनेट राइट। एबे आईबी एक प्रशमित द्रवण पीएच केते भले प्रशमित द्रवण पीएच हो 7 जेटा कि मिडिल जेटे तार एपट एसिड और एपट बेस हुए तो मिडिल रे ताको 7 रुए पीएच स्केल रे। एबे देखिबा भी भी रो आंसर हम भल कि लिखिन भी रो आंसर हम कैल्शियम फॉस्फेट। सबुठारु शक्त पदार्थ ताहा केउथिरु तयारी जेटा कि कैल्शियम फॉस्फेट। कैल्शियम फॉस्फेट। एबे जिबा यूनिट 2 रो आंसर को जिबा यूनिट 2 रे देखिबा हमें मैच देची मैथ देची देखिबा एबे कोयलार दहन भल भाव देखिन डी आंसर हम संश्लेषण प्रतिक्रिया डी आई पाखे ये डी बोली मन रख डी हेब 2i समीकरण टी देख समीकरण भल भाव देख बही यार आंसर हम विस्थापन प्रतिक्रिया जोटा कि बी विस्थापन प्रतिक्रिया। 3i देखिबा 3i रो पुणी समीकरण भल कि देखि नियो माने 3i रो हम सी दौत विस्थापन प्रतिक्रिया जेटा कि सी हेब दौत विस्थापन प्रतिक्रिया।
तापर आईवी उद्भिद द्रव्य विघटन घटी तीरे परिणत हेबा। आईवी रो आंसर हम ए जेटा कि ताप उत्पादी प्रतिक्रिया ए हेब ए। पिला माने भी रो आंसर एठी ऑप्शन ले नाही। भी रो आंसर एठी नाही जोटा कि ए रोची विकर्ण प्रतिक्रिया हेब नै जो कि तो तुम पिला माने से ई सेटा लिखिदेव किंतु तार सठिक उत्तर हम ब्लीचिंग पाउडर बा कैल्शियम कैल्शियम ऑक्सीक्लोराइड बोली कह जाए ब्लीचिंग पाउडर बा कैल्शियम ऑक्सीक्लोराइड यार सठिक उत्तर हम। ठीक अच्छे पिला माने अभी जीवा हमें यूनिट 3 को जीवा। यूनिट 3 रे देखो मनुष्यर मुख घर रे केते जोड़ा लाल ग्रंथि रही। ये हम पिला माने 3 जोड़ा 3 जोड़ा हम 3 जोड़ा उत्तर हम 3 जोड़ा। तापर देखिए पिला माने 2i आम शरीर में लोहित रक्त कणिकार हिमोग्लोबिन गठन पर क्यों धातु सार आवश्यक जेटा को आयरन बोली कहू बा लौह ताकू लौह बा ताकू हमें आयरन बोली कहू। तो थर्ड देखो चर्बण द्वारा लाल क्यों एंजाइम जटिल श्वेतसार खाद्य को माइटोज नामक द्विशर्करा परिणत करे। आ भल पे टायलिन बोली ताकू कह जाए सालिभारी अमाइलेज ताकू टायलिन बोली कह जाए टायलिन इंग्लिश कहले सालिभारी अमाइलेज। पिला माने जिबा आईवी आम शरीर रक्त संचालन किपरि हुए केउं डाक्तर प्रथमे ताहा आविष्कार करथिले बोले क्वेश्चन मन को ये हैला विलियम हार्वे। विलियम हार्वे। भी एक सुस्थ व्यक्ति हृदपिंडर स्पंदन हार मिनिट प्रति केते स्पंदन हार पे भल के देखियो ये सुस्थ 72 थर मन ये 72 थर हुए। ये जी आम 4 नंबर पिला देखो यूनिट 4 यूनिट 4 बृहतंत्र जल सहित अन्य केउ पदार्थ अवशोषित हुए। बृहतंत्र जल सहित अन्य केउ पदार्थ यदि अवशोषित हुए हम जाने खनिज लवण कह जाए आउ ता सहित केतेक जीवसार थाए खनिज लवण जीवसार किसी जीवसार ता सहित टुआईरे मनीष पाकनली लंब प्राय केते मीटर आ सब जानते 6 रु 9 मीटर सॉरी 9 6 रु 9 मीटर। स्तंभ व्यतीत उद्भिद केउं अंग द्वारा किछि परिमाण उत्सेदन प्रक्रिया समापन करता है। उद्भिदर स्तंभ व्यतीत आउ कौन थे ताकू कह जाए पातरंध्र बा उपत्वचा ताकू कह जाए सॉरी बात रंध्र बा उपत्वचा। देखिए पे आईवी उद्भिद केउं संवाही टिश्यू द्वारा श्वेतसार जातीय पदार्थ ताहार विभिन्न आवश्यक अंग को परिवाहित करता है आपको आम जाने फ्लोएम बोली कहू मन रखियो फ्लोएम।
କେଉଁ ଯନ୍ତ୍ରକୁ ଗଛର କଟା ଅଂଶରେ ଖଞ୍ଜି ଦେବା ଦ୍ୱାରା ମୂଳତଃ ଚାପକୁ ମପା ଯାଇପାରେ? ମନେ ରଖିବ କ୍ୟାଲୋରି ମିଟର ବୋଲି କୁହାଯାଏ ତାକୁ, କ୍ୟାଲୋରି ମିଟର। କ୍ୟାଲୋରି ମିଟର। ଏବେ ଯିବେ ପିଲାମାନେ ମଲ୍ଟିପୁଲ୍ ଆସାଇନମେଣ୍ଟ। ମଲ୍ଟିପୁଲ୍ ଆସାଇନମେଣ୍ଟ ୟୁନିଟ୍ 1 ଦେଖ ପିଲାମାନେ, ମଲ୍ଟିପୁଲ୍ ଆସାଇନମେଣ୍ଟର ୟୁନିଟ୍ 1 ବସ। ଜାରଣକୁ ନିରୋଧ କରୁଥିବା ପଦାର୍ଥଟି କ'ଣ? ଜାରଣକୁ ନିରୋଧ କରୁଥିବା ପଦାର୍ଥଟି କ'ଣ? ତାକୁ ପ୍ରତିଜାରକ ବୋଲି କୁହାଯାଏ, ତାକୁ ପ୍ରତିଜାରକ। ପ୍ରତିଜାରକ ବୋଲି କହୁ, ପ୍ରତିଜାରକ। 2i ଶ୍ୱେତସାରରୁ ମିଳୁଥିବା ଗ୍ଲୁକୋଜ୍ ଶରୀର କୋଷଗୁଡ଼ିକ ମଧ୍ୟରେ ଥିବା ଅକ୍ସିଜେନ୍ ସହିତ ରାସାୟନିକ ପ୍ରତିକ୍ରିୟା କରି ଶକ୍ତି ଯୋଗାଇବାର ପ୍ରକ୍ରିୟାଟି କ'ଣ? ଏଠି ସମସ୍ତ ପିଲାମାନେ ଜାଣିଥିବ ଶ୍ୱସନ ବା କୋଷୀୟ ଶ୍ୱସନ ବୋଲି କୁହାଯାଏ, ତାକୁ ଆମେ ଶ୍ୱସନ ବୋଲି କହୁ। ଶ୍ୱସନ। 3i ଲିଟମସ୍ ଦ୍ରବଣ କେଉଁଥିରୁ ନିଷ୍କାସନ କରାଯାଏ? ଲିଟମସ୍ ଆମେ କେଉଁଠାରୁ ପାଇଥାଉ ଆମେ ଜାଣୁଛୁ, ଲାଇକେନ୍ ଉଦ୍ଭିଦ, ତ ତାକୁ ଉତ୍ତର ହେବ ଲାଇକେନ୍ ଦ୍ରବଣ। ଲାଇକେନ୍। ତ ଲାଇକେନ୍ କେଉଁଥିରୁ ନିଷ୍କାସନ କରାଯାଏ ନା ଲାଇକେନ୍। ଆଇଭି ଜଳରେ ଦ୍ରବଣୀୟ କ୍ଷାରକ ଗୁଡ଼ିକ କ'ଣ କୁହାଯାଏ? ସାଧା କଥା ପିଲାମାନେ, ଜଳରେ ଦ୍ରବଣୀୟ କ୍ଷାରକୁ ଆମେ କ୍ଷାର ବା ଆଲକାଲିଲ୍ ବୋଲି କୁହାଯାଉ, ତାକୁ ଲେଖିବା ପିଲାମାନେ ଆଲକାଲିଲ୍। ଆଲକାଲି ତାକୁ ଆମେ କ୍ଷାର, ସେଇ କ୍ଷାରକୁ ସେଇଟା କୁହାଯାଏ ଆଲକାଲି। ଭି ଧାତବ ଅକ୍ସାଇଡ୍ ଗୁଡ଼ିକର ପ୍ରକୃତି କିପରି? ଧାତବ ଅକ୍ସାଇଡ୍ ଏଠି କ୍ଷାରୀୟ ରହିବ, ଏହାର ଉତ୍ତର ହେବ କ୍ଷାରୀୟ। ପିଲାମାନେ ଏବେ ଯିବା ଆମେ ୟୁନିଟ୍ 2ର ସର୍ବାଧିକ ନମନୀୟ ଦୁଇଟି ଧାତୁର ନାମ। ଆମେ ଜାଣିଛେ ପିଲାମାନେ ନମନୀୟ କାହାର ଅଧିକା ଥାଏ? କାହାର କହିପାରିବ ପିଲାମାନେ? ସୁନା ଆଉ ରୂପା। କହିପାରିବା ସୁନା ରୂପା ବୋଲି। ସର୍ବାଧିକ ତନ୍ୟ ଧାତୁଟିର ନାମ। ସବୁଠାରୁ ଅଧିକ ଆମେ ଜାଣିଛେ ମେଲାବିଲିଟି, ଯେଟାକି ଆମେ କହି ସୁନାର ସବୁଠାରୁ ତନ୍ୟମୂଳ ଦ୍ୱାରା ସୁନାର ସବୁଠାରୁ ମେଲାବିଲିଟି ଅଧିକ ଥାଏ। ଅଧାତୁ ହେଲେ ମଧ୍ୟ ଧାତୁ ପରି ଔଜ୍ଜଲ୍ୟ ଥିବା ପଦାର୍ଥଟିର ନାମ କ'ଣ? ଆମେ ଜାଣିଛେ ଗୋଟେ ଗ୍ରାଫାଇଟ୍, ଗୋଟେ ହେଲା ଆୟୋଡିନ୍। ଆମେ ଲେଖିପାରିବା ଗ୍ରାଫାଇଟ୍, ଆୟୋଡିନ୍। ଅମ୍ଳରାଜରେ ଗାଢ଼ ହାଇଡ୍ରୋକ୍ଲୋରିକ୍ ଏସିଡ୍ ଏବଂ ଗାଢ଼ ନାଇଟ୍ରିକ୍ ଏସିଡ୍ କେଉଁ ଅନୁପାତରେ ମିଶିଥାଏ? ଭଲ କି ମନେ ରଖିବ ପିଲାମାନେ, ଏଇଟା 3:1। 3:1, ଯେଉଁଟାକି ହାଇଡ୍ରୋକ୍ଲୋରିକ୍ ଥାଏ 3 ଭାଗ, ହାଇଡ୍ରୋକ୍ଲୋରିକ୍ ଥାଏ 3 ଭାଗ, ଆଉ ନାଇଟ୍ରିକ୍ ଏସିଡ୍ ଥାଏ 1 ଭାଗ। ନାଇଟ୍ରିକ୍ ଥାଏ କ'ଣ? 1 ଭାଗ। ତ 3:1 ହେବ। ବୁଝିବା ପିଲାମାନେ। ଭି ସୋଡ଼ିୟମ୍ ଧାତୁକୁ କେଉଁଥିରେ ବୁଡ଼ାଇ ରଖାଯାଏ? ସମସ୍ତେ ପିଲାମାନେ ଜାଣିଛୁ ପ୍ରତିକ୍ରିୟା ତାର କମାଇବା ପାଇଁ ଆମେ କିରୋସିନରେ ତାକୁ ବୁଡ଼େଇକି ରଖୁ, ଯେମିତିକି ବାୟୁ ସଂସ୍ପର୍ଶରେ ନ ଆସିବ। ବାୟୁ ସଂସ୍ପର୍ଶ ଆସିଲେ ସେ ଜଳିଯାଏ, ତ ଆମେ କିରୋସିନରେ ତାକୁ ରଖିଥାଉ। ଏବେ ଯିବା ପିଲାମାନେ ଦେଖିବା ୟୁନିଟ୍ 3। ବାୟୁ ଉପଜୀବୀ ଶ୍ୱସନରେ ଗୋଟିଏ ଗ୍ଲୁକୋଜ୍ ଅଣୁକୁ କେତୋଟି ଏଟିପି ଅଣୁ ଉତ୍ପନ୍ନ ହୁଏ? ଆମେ ଆଗରୁ ବି ଜାଣିଛୁ ଆକୁ 2ଟି ରହିବ, 2ଟି ଏଟିପି ଅଣୁ ଉତ୍ପନ୍ନ ହୁଏ। ଶୀତ ଶୁକ୍ତି ସମୟରେ ବେଙ୍ଗ କେଉଁ ଅଙ୍ଗ ଦ୍ୱାରା ଶ୍ୱାସକ୍ରିୟା କରେ? ଭଲ ଭାବେ ଜାଣିଛେ ପିଲାମାନେ, ଚର୍ମ ଦ୍ୱାରା ସେ ଶ୍ୱାସକ୍ରିୟା କରିଥାଏ। ଯିବା 3i
ଗୋଟିଏ ଏଟିପି ଅଣୁ ଭାଙ୍ଗି ଏଡିପି ଓ ପିଆଇରେ ପରିଣତ ହେଲେ କେତେ କିଲୋଜୁଲ୍ ଶକ୍ତି ନିର୍ଗତ ହୁଏ? କେତେ କିଲୋଜୁଲ୍? ଭଲ କି ମନେ ରଖ ପିଲାମାନେ। 30.5 ତ 30.5 କିଲୋଜୁଲ୍। ଆଇଭି ଖାଦ୍ୟ ନଳୀର ଦ୍ୱାରକୁ କ'ଣ କୁହାଯାଏ? ଖାଦ୍ୟ ନଳୀର ଦ୍ୱାରକୁ ଗୁଲେଟ୍ ବା ଗ୍ୟାସ୍ ଦ୍ୱାର କୁହାଯାଏ। ଗୁଲେଟ୍ ବା ତାକୁ ଗ୍ୟାସ୍ ଦ୍ୱାର ମନେ ରଖିବ। ଗ୍ରାସ୍ ଦ୍ୱାର ତ ଗୁଲେଟ୍ ହିଁ ଆନ୍ସର୍ ବୋଲି ମିଳିବ। ତାପରେ ଭି ଦେଖ, ଜଣେ ସୁସ୍ଥ ବ୍ୟକ୍ତିର ପ୍ରଶ୍ୱାସ ହାର ମିନିଟ୍କୁ ପ୍ରାୟ କେତେ ଥର? ଏଠି ପ୍ରଶ୍ୱାସ ହାର ସେଠି ପଚାରିଥିଲା ଅଲଗା, ଏଠି ପ୍ରଶ୍ୱାସ ହାର ଏଠି 15ରୁ 18, ଏଠି 20 ପର୍ଯ୍ୟନ୍ତ ମଧ୍ୟ ହେଇଥାଏ। 15ରୁ 18 ତମେ ଲେଖିପାରିବ। ଏବେ ଯିବେ ଆମେ ୟୁନିଟ୍ ଆଇଭି ଶେଷ ଦେଖିବା ଭଲ କି ପିଲାମାନେ। ୟୁନିଟ୍ ଆଇଭି ଏବେ ପ୍ରଥମ ଇଷ୍ଟ ମୃତପଜୀବୀୟ ପୋଷଣ। ଇଷ୍ଟ ଜାଣିଛେ ମୃତପଜୀବୀ ଉପରେ ପୋଷଣ କରିଥାଏ। ନିର୍ମୂଳ ସେମିତି ଅନ୍ୟ ଉପରେ ନିର୍ଭର କରିଥାଏ, ତାକୁ ପରଜୀବୀ କହିବା। ନିର୍ମୂଳ ସେଥିପାଇଁ କ'ଣ କହିବା ନା ପରଜୀବୀ। ନୂତନ କୋଷ ଗଠନ ପୁଷ୍ଟିସାର। ତେଣୁ କୋଷ ଝିଲ୍ଲି ତିଆରି ପାଇଁ କ'ଣ, ତାକୁ ଭଲ କି ମନେ ରଖିବ, ଲିପିଡ୍ସ ବୋଲି କୁହାଯାଏ। ଲିପିଡ୍ସ ଯେଟାକି ଗୋଟେ ସ୍ନେହସାର ଜାତୀୟ, ତ ସେଇଟା ହେଲା ଲିପିଡ୍ସ। ଆମର କୋଷ ଝିଲ୍ଲି ତିଆରି ପାଇଁ ଆବଶ୍ୟକ। କର୍ତ୍ତନ ଦାନ୍ତ ସଂଖ୍ୟା ଆମର 4ଟି ଥାଏ। ଆଉ ପୋଷଣ ଦାନ୍ତ ସଂଖ୍ୟା ମନେ ରଖିବ 6ଟି। 6ଟି ରୁହେ ପୋଷଣ ଦାନ୍ତ। ଲାଳ ଗ୍ରନ୍ଥି ଗ୍ରନ୍ଥିରେ ଟାୟାଲିନ୍ ଥାଏ। ତେଣୁ ଯକୃତରେ କ'ଣ ନା ପିତ୍ତରସ ଯକୃତରେ ଆମର ପିତ୍ତରସ ରୁହେ। ଭି ଶକ୍ତି ମୁଦ୍ରା ଏଟିପି। ଶକ୍ତି କେନ୍ଦ୍ର କାହାକୁ କହିବା ନା ଶକ୍ତି କେନ୍ଦ୍ର ଆମେ କୋଉଠି ଥାଏ ନା ମାଇଟୋକଣ୍ଡ୍ରିଆ। ମାଇଟୋକଣ୍ଡ୍ରିଆ ବୋଲି ପିଲାମାନେ ସମସ୍ତେ ଆନ୍ସର୍ କହିଲ। ଆଉ ଆଗ ସବୁ ଏକ୍ଜାମ୍ ପାଇଁ କମେଣ୍ଟ କରିବ କେଉଁ ସବଜେକ୍ଟର କ'ଣ ଦରକାର। ଆଉ ସମସ୍ତେ ପିଲାମାନେ 10 କ୍ଲାସ୍ ଯିଏ ଅଛ, 9 କ୍ଲାସ୍ ସମସ୍ତେ ସବସ୍କ୍ରାଇବ୍ କର। ଆଗକୁ ବହୁତ କିଛି ଆସିବା ପାଇଁ ଅଛି। ସମସ୍ତେ ସବସ୍କ୍ରାଇବ୍ କରିନିଅ, ଲାଇକ୍ କର, ଆଉ ସମସ୍ତେ ଦେଖିନିଅ, ପୁରା ଭିଡ଼ିଓ ଦେଖିବ, ସ୍କିପ୍ କରିବନି, ଭଲ କି ଦେଖ ସମସ୍ତେ ପିଲାମାନେ। ସମସ୍ତେ ପିଲାମାନେ ସବସ୍କ୍ରାଇବ୍, ଲାଇକ୍ ଆଉ କମେଣ୍ଟ କର। ଧନ୍ୟବାଦ।